ກິນເຂົ້ານຳກັນຈ້າ ປາໝຶກຜັດມະເຂືອຍາວ ຜັດແຊບໆ. ມື້ນີ້ມາເບິ່ງ ຍາຍເຈີເຮັດແນວໃດພີ່ນ້ອງ ເພີດເພີນໄປກັບການທຳອາຫານເນາະພີ່ນ້ອງ. ຕື່ນມື້ເຊົ້າມາມີຄວາມສຸກລະລາ ເປັນແມ່ບ້ານຈັດໄປເຮັດອາຫານ. ມື້ນີ້ຜັດປາໝຶກ ລູກຊາຍວ່າ ຢ່າກິນແຕ່ແນວເກົ່າເລີຍເດີແມ່ ປ່ຽນແນວກິນແດ່ຄັບ ຄັບ ຄັບ ຈັດໄປ. ຍາຍເຈີໄປຕະຫຼາດກະຊື້ປາໝຶກມາ ຈັບມາຜັດຊັ້ນຕົວະ. ມື້ໃດກະກິນແຕ່ຕົ້ມໄກ່ແກງໄກ່ ລູກຊາຍວ່າ ມື້ນີ້ກະປ່ຽນເປັນເມນູປາໝຶກ ຜັດປາໝຶກໃສ່ມະເຂືອຍາວວ່າຊັ້ນ. ເອົ້າ ຫອມກະທຽມຈັດລົງໄປ ພິກຈັດລົງໄປພີ່ນ້ອງ ລົດຊາດຈັດຈ້ານ. ຜູ້ໃດຊອບອັນໃດກະກິນຕາມຊອບໃຈ ມັນບໍ່ມີຜິດບໍ່ມີຖືກພີ່ນ້ອງ. ເຮັດກັບເຂົ້າ ປຸງລົດຕາມຊອບໃຈ ນ້ຳຕານ 2 ຊ້ອນ ນ້ຳມັນຫອຍ 1 ຊ້ອນ ຊອດເຄິ່ງຊ້ອນ ເຈໃສ່ນະ ລົດດີເຄິ່ງຊ້ອນ ຜົງຊູລົດບໍ່ໃສ່ ເພາະມີລົດດີແລ້ວນະ. ອ້າວ ໂຄເລ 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 ຜັດລົງໄປ. ອ້າວ ບາດຊິຈົບ ຫອມຕົ້ນລົງໄປສອງຕົ້ນ ຜັກຊີ ຫອມຕົ້ນ ຫອມປ້ອມນະ ຕົ້ນໜຶ່ງ ແລ້ວກໍຫອມໂບ້ຕົ້ນໜຶ່ງ. ອ້າວ ໃສ່ຫຼາຍໆ ມັນໝົດຊັບພະຍາກອນ ເວົ້າຊື່ໆເດີ ປຸງລົດ.